ନମସ୍କାର। ଓମ୍ ନମୋ ଭଗବତେ ବାସୁଦେବାୟ। ଆଜିର ଏ ଆଧ୍ୟାତ୍ମିକ ଆଲୋଚନାକୁ ସମସ୍ତଙ୍କୁ ସ୍ୱାଗତ। ଆମେ ପୁଣି ଏକାଠି ହୋଇଛେ ଗୀତାର ଗଭୀର ଜ୍ଞାନ ସମୁଦ୍ରରେ ବୁଡ଼ ପକାଇବାକୁ। ଆଜି ଆମର ଯାତ୍ରା ସିଧା ଯିବ କୁରୁକ୍ଷେତ୍ରକୁ, ସେଇଠି ଯେଉଁଠି ଭଗବାନ ଶ୍ରୀକୃଷ୍ଣ ଅର୍ଜୁନଙ୍କୁ ଜୀବନର ସେହି ଜଟିଳ ପ୍ରଶ୍ନଗୁଡ଼ିକର ଉତ୍ତର ଦେଉଥିଲେ। ନମସ୍କାର। ଆଉ ଆଜି ଆମେ ବିଶେଷ ଭାବେ ଦେଖିବା ଶ୍ରୀମଦ୍ ଭଗବଦ୍ ଗୀତାର ଦ୍ୱିତୀୟ ଅଧ୍ୟାୟ ମାନେ ସାଂଖ୍ୟଯୋଗର 35ତମ ଶ୍ଲୋକ। ଏଇଟା ଗୋଟେ ବହୁତ ରୋଚକ ମୋଡ଼, ଯେଉଁଠି କୃଷ୍ଣା କହିବାକୁ ଗଲେ ଗୋଟେ ନୂଆ ଯୁକ୍ତି ଦଉଛନ୍ତି। ଯେମିତି ଲାଗୁଛି କେବଳ ଆତ୍ମା ପରମାତ୍ମା କଥା ନୁହେଁ, କିଛିଟା ବାସ୍ତବ ଦୁନିଆର କଥା ବି ଅଛି ଏଠି। ଏକଦମ। ଏଠି କଥା ଆସୁଛି ସମ୍ମାନ, ଅପମାନ ଆଉ ସାମାଜିକ ପରିଣାମର। କର୍ତ୍ତବ୍ୟ ନ କଲେ କ'ଣ ହବ, ତାର ଗୋଟେ ଭିନ୍ନ ଦିଗ। ଠିକ୍। ତେବେ ଆମର ଆଜିର ଚେଷ୍ଟା ରହିବ ଏହି ଶ୍ଲୋକର ପ୍ରତିଟି ଶବ୍ଦ, ତାର ଭାବ ଆଉ କୃଷ୍ଣଙ୍କର କହିବାର ଶୈଳୀକୁ ଭଲ ଭାବେ ବୁଝିବା। ଆଉ ଏହି ଗଭୀର ଆଲୋଚନାର ପୁରା ମର୍ମ ବୁଝିବା ପାଇଁ ଆମ ସହ ଶେଷ ଯାଏ ରହିବାକୁ ଅନୁରୋଧ। ଏବଂ ଯଦି ଏମିତି ଆଲୋଚନା ଆପଣଙ୍କୁ ଭଲ ଲାଗୁଛି, ତେବେ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କଲେ ଆମକୁ ବି ଭଲ ଲାଗିବ। ଚାଲନ୍ତୁ ତାହେଲେ ଆଉ ଡେରି ନ କରି ଆରମ୍ଭ କରିବା। ପ୍ରଥମେ ଶ୍ଲୋକଟି ଶୁଣିବା। ଓಂ ଭୟାଦ୍ରଣାଦୁପରତମ୍ ମାଂସନ୍ତେ ତ୍ୱାଂ ମହାରଥା ଜେଷାଂ ଚ ତମ୍ ବହୁମତ ଭୂତ୍ୱା ଯାସ୍ୟସି ଲାଘବମ୍। ବାଃ! ଏ ଶ୍ଲୋକର ପ୍ରତ୍ୟେକ ଶବ୍ଦରେ କେତେ ଓଜନ ଅଛି। ଦେଖନ୍ତୁ, କିଛି ମୁଖ୍ୟ ଶବ୍ଦ ଭୟାତ୍, ରଣାତ୍, ଉପରତମ୍ ମାନେ ଭୟରେ, ଯୁଦ୍ଧରୁ ପଛ ଘୁଞ୍ଚା ଦେବା। କାରଣଟା ସ୍ପଷ୍ଟ, ଭୟ। କାରଣଟା ଭୟ ବୋଲି କୁହାଯାଉଛି। ତାପରେ ମାଂସ୍ୟନ୍ତେ, ଭାବିବେ। କିଏ ଭାବିବେ? ମହାରଥାଃ, ବଡ଼ ବଡ଼ ଯୋଦ୍ଧାମାନେ, ଯେମିତି ଭୀଷ୍ମ, ଦ୍ରୋଣ, କର୍ଣ୍ଣ, ସାଧାରଣ ସୈନିକ ନୁହନ୍ତି। ଆଚ୍ଛା, ମହାରଥୀମାନଙ୍କ ମତକୁ ଗୁରୁତ୍ୱ ଦିଆଯାଉଛି ଏଠି। ଏକଦମ। ଆଉ ସେମାନେ କେମିତିଆ? ଜେଷାଂ ଚ ତ୍ୱାଂ ବହୁମତ ଭୂତ୍ୱା, ମାନେ ଯେଉଁମାନଙ୍କ ଆଗରେ ତୁମେ ଏପର୍ଯ୍ୟନ୍ତ ବହୁତ ସମ୍ମାନ ପାଉଥିଲ। ଓହୋ, ଏଇଟା ବଡ଼ କଥା। ପୂର୍ବ ସମ୍ମାନର କଥା ମନେ ପକାଇ ଦିଆଯାଉଛି। ଆଉ ପରିଣାମ କ'ଣ ହେବ? ଯାସ୍ୟସି ଲାଘବମ୍, ତୁମେ ଲାଘବତା ପାଇବ, ତୁଚ୍ଛ ହୋଇଯିବ, ହାଲୁକା ହୋଇଯିବ ସେମାନଙ୍କ ନଜରରେ। ବାପରେ, ଶବ୍ଦଗୁଡ଼ିକ ମିଶି ଗୋଟେ ବଡ଼ ଚିତ୍ର ଦଉଛନ୍ତି। ତାମାନେ କୃଷ୍ଣ ସିଧା କହୁଛନ୍ତି, ଅର୍ଜୁନ, ଯଦି ଡରିକି ପଳାଇବୁ, ତେବେ ଏଇ ଯେଉଁ ବଡ଼ ଯୋଦ୍ଧାମାନେ ଅଛନ୍ତି ନା, ଯେଉଁମାନେ ତୁମକୁ ଏତେ ମାନୁଥିଲେ, ସେମାନେ ଭାବିବେ ତମେ ଡରୁଆ। ଆଉ ତାଙ୍କର ଆଖିରେ ତମେ ଛୋଟ ହୋଇଯିବ। ଏଇଟା ତ ପୁରା ସ୍ୱାଭିମାନ ଉପରେ କଥା। ଏଇଟା କେବଳ ବାହାରର ଚାପ ନୁହେଁ, ଏହା ଅର୍ଜୁନଙ୍କ ନିଜର ପରିଚୟ, ତାଙ୍କର ଆତ୍ମସମ୍ମାନର କଥା। କାରଣ ସେ ଖାଲି ଜଣେ ଯୋଦ୍ଧା ନୁହନ୍ତି, ସେ ହେଉଛନ୍ତି ଅର୍ଜୁନ। ତାଙ୍କ ନାଁର ଗୋଟେ ଓଜନ ଅଛି। ସେ ନିଜ ପରାକ୍ରମରେ ସେ ସମ୍ମାନ ଅର୍ଜନ କରିଛନ୍ତି। ଠିକ୍। ତେଣୁ କୃଷ୍ଣ କହୁଛନ୍ତି, ଏବେ ଯଦି ପଛକୁ ହଟିବ, ତେବେ ଶତ୍ରୁପକ୍ଷର ମହାରଥୀମାନେ, ଯେଉଁମାନେ ତମ ବୀରତ୍ୱ ଜାଣନ୍ତି, ସେମାନେ ଏହାକୁ ଦୟା ବୋଲି ଭାବିବେନି, ସେମାନେ ଭାବିବେ ଭୟ। ଅର୍ଜୁନ ଡରିଗଲା, ଆଉ ସେଇଟା ହିଁ ତାଙ୍କ ପାଇଁ ବୋଧେ ସବୁଠୁ ବଡ଼ ଅପମାନ ହେବ। ଏଇ ମହାରଥୀ ଶବ୍ଦଟା ମୋତେ ବହୁତ ଗୁରୁତ୍ୱପୂର୍ଣ୍ଣ ଲାଗୁଛି। ସତରେ ସାଧାରଣ ଲୋକଙ୍କ ମତଠୁ ବୋଧେ ନିଜ ସମକକ୍ଷ ବା ବରିଷ୍ଠଙ୍କ ମତ ବେଶୀ ଆଘାତ ଦିଏ। କିନ୍ତୁ ଜଣେ ବୀର ପାଇଁ ଏହି ବାହ୍ୟ ସ୍ୱୀକୃତି ଏତେ ଜରୁରୀ କାହିଁକି? ନିଜ ବିବେକ କ'ଣ ଯଥେଷ୍ଟ ନୁହେଁ? ଏଇଟା ବହୁତ ଭଲ ପ୍ରଶ୍ନ। ନିଜ ବିବେକ ନିଶ୍ଚୟ ସବୁଠୁ ବଡ଼। କିନ୍ତୁ ସେ ଯୁଗର କ୍ଷତ୍ରିୟ ଧର୍ମ ଅନୁସାରେ ଯଶ ଆଉ ଅପଯଶର ବହୁତ ମହତ୍ୱ ଥିଲା। କ୍ଷତ୍ରିୟ ପାଇଁ ତା ସମ୍ମାନ, ତାର ବୀରତ୍ୱର ସ୍ୱୀକୃତି, ମାନେ ତା ପରିଚୟ ସହ ଯୋଡ଼ା। ସମ୍ମାନହାନିକୁ ମୃତ୍ୟୁଠୁ ବି ବଡ଼ କଷ୍ଟ ବୋଲି ଧରାଯାଉଥିଲା। ପରବର୍ତ୍ତୀ ଶ୍ଲୋକରେ ବି ଏହା ବିଷୟରେ ଅଛି ବୋଧେ। ଠିକ୍। 36 ନମ୍ବର ଶ୍ଲୋକରେ କୃଷ୍ଣ ଆହୁରି ସ୍ପଷ୍ଟ କରିବେ ଯେ ଶତ୍ରୁମାନେ କେମିତି କଟୁ କଥା କହିବେ, ଯାହା ବହୁତ କଷ୍ଟ ଦେବ। ଆଉ ଏଇଠି ଏଇ ଲାଘବମ୍ ଶବ୍ଦଟା ଦେଖନ୍ତୁ, ମାନେ ହାଲୁକାପଣ। ଯିଏ ଏତେ ଦିନ ଗୁରୁ ବା ମହାନ ଥିଲେ, ବହୁମତ, ସେ ହଠାତ୍ ଲଘୁ ହୋଇଯିବେ। ତାମାନେ ତଳକୁ ଖସିଯିବା ପରି। ଏହା ଖାଲି ବାହାରର ଅପମାନ ନୁହେଁ, ଏଟା ଭିତରକୁ ବି ପ୍ରଭାବ ପକାଏ। ଆତ୍ମବିଶ୍ୱାସ କମିଯାଏ। କୃଷ୍ଣ ସେଇ ମନସ୍ତାତ୍ତ୍ୱିକ ଦିଗଟାକୁ ଛୁଉଁଛନ୍ତି। ଏହାର ଅର୍ଥ କୃଷ୍ଣ ଖାଲି ଆଦର୍ଶ କଥା କହୁନାହାନ୍ତି, ବରଂ କର୍ତ୍ତବ୍ୟ ନ କଲେ ବାସ୍ତବରେ କ'ଣ କ୍ଷତି ହେବ ସେଇଟା ଦେଖାଉଛନ୍ତି। ଏଇଟା ମୋତେ ଆମ ଇତିହାସର କିଛି ଚରିତ୍ରଙ୍କ କଥା ମନେ ପକାଇ ଦେଉଛି। ଭାବନ୍ତ ତ ପିତାମହ ଭୀଷ୍ମଙ୍କ କଥା। ସରଶଯ୍ୟାରେ ପଡ଼ି ରହିଲେ, କିନ୍ତୁ ନିଜ କଥାରୁ, ନିଜ ଧର୍ମରୁ ହଟିଲେନି। ସେଥିପାଇଁ ଆଜି ବି ଆମେ ତାଙ୍କୁ ମନେ ପକାଉଛୁ।
एकदम सठिक उदाहरण। सेमती कर्ण केते असुविधा सहिछंती किंतु युद्धभूमिरे वीरत्व देखैछंती शेष जाए। निज वचन रखिबाकू जाई कवच कुंडल दान करिदेले, मित्र पाई लढिले। तांको वीरत्व आज भी आमे गाउछु जदिओ से हारिथिबा पक्षरे थिले। हाँ, से तांको सम्मान रक्षा कले। आउ अन्यपटे जति दुर्योधनंको देखिबा, से भी वीर थिले, हेले तांकर भूल काम अहंकार तांको इतिहासरे खलनायक करिदेला। तेणु केमिति बंचिबाटा बड़ कथा, सम्मानरे ना अपमानरे। एई श्लोक सेई सम्मान कथा ही कहिछि। आउ विशेष करी अर्जुनंको पाई तांको ना शुणिले लोके कोण भावंती महावीर। एबे जदि सेई अर्जुन एमिति समयरे पछकु हटिबे ताहले तांकर एते दिनर यश सबु ए माटीरे मिसी जिवो। रिकी पळेइथिला। भाबंतु तो ए कलंकर बोझ केते भारी होइथांता। कृष्ण एई कथाटा बहुत चतुरतार सह बुझाउछंती। एयर प्रासंगिकता आज भी अछि कि आमे तो सेमती युद्ध करूनु? निश्चय अछि, आज भी अछि। रूपक बदलिछि किंतु कथा सेया। आम समस्तंकर किछि ना किछि कर्तव्य अछि। निज निजर कुरुक्षेत्र अछि। डाक्तर पई रोगी, शिक्षक पई छात्र, बापा माँ पई पिला, समस्तंकर दायित्व अछि। हाँ, सेटा ठीक। जेतेबेले कष्ट आसे, बाधा आसे, आम मनरे भी द्वंद्व हुए। जदि सेतेबेले आमे डरिकी बा सुविधावादी होई पछगुंचा देउ, तेबे कौन हुए? हुए तो सेई मुहूर्तर कष्टरू बंची जाऊ। किंतु निज नजर आउ जो माने आमको विश्वास करंती तांको नजर आमे लाघवम पाऊ, छोटो होई जाऊ। हाँ, एकदम सत कथा। जेमिति जने छात्र परीक्षार डररे पढ़ा छाड़ीदेले से निजकू ही हराई दिए, किंबा ऑफिस रे केही जदि गोटे कष्ट काम नेबाकू डरे से हुई तो बंची जाए, किंतु निज सांगमानंको आगरे आउ निज विवेक आगरे सान होई जाए। सेइथि पई ए श्लोक गोटे बड़ सत्य कहूची। कर्तव्य पथरे चालिले कष्ट आसीबो, भय भी लागिबो, किंतु सेठू पळेइबार परिणाम हेउची अपमान आउ निज मूल्य हराइबा। हेले कर्तव्यरे लागि रहिले कष्ट सत्वे भी सम्मान आउ आत्मसंतोष मिले। ताहले एही श्लोकरू आमे मुख्यतः कोन सिखिले बोली कहि परिबा? देखंतु, मो मतरे मुख्य शिक्षा हैला, एक, कर्तव्यरू पछघुंचा देले सम्मान हानि हुए, अपमान मिले। दुई, जणे सम्मानित लोक पाई ए अपमानटा बहुत कष्टदायक। हाँ। तीनी, आम कामकू अन्य माने विशेष करी आम स्तरर लोके केमिति देखिबे से कथा भी किछि मात्रारे गुरुत्व रखे। आउ चारि, भयरे कर्तव्य छाड़िले आगुरु अर्जिथिबा सबु जश भी नष्ट होई जाए। आ मोते लागुछि सबुठु बड़ कथा हैला निज कर्तव्यरे दृढ़ रहिबा। फल जाहा हेउ पछे, हार जीत सुख दुख एसबु तो आसीब जीव, किंतु निज कामरू निज धर्मरू पछकू न हटिबाटा ही प्रकृत वीरत्व। सेईटा ही शेषरे सम्मान दिए। आशा करुछु आजिर एही आलोचना श्रोतामानंकु किछि नुआ चिंता देइथिबो। जदि एही आध्यात्मिक विचार आपणंकु भल लागिला, आपणंक मनकु छुईला, तेबे एहाकु निश्चय लाइक करंतु। हाँ, आउ ए ज्ञानर आलोककु अन्यमानंक पाखकु भी पहुंचांतु। निज बंधु परिवार सह शेयर करंतु। भगवान श्रीकृष्णंक कृपा सबुबेले समस्तंक उपरे रहिथाउ। आपणंक आलोचना केमिति लागिला कमेंट रे जणाई पारिबे। चाहिले ओम नमो भगवते वासुदेवाय किंबा जय जगन्नाथ लेखि आमकु जणांतु। आपणंक मतामत आम पई बहुत मूल्यवान। आमे आगकु मध्य गीतार अन्य श्लोकगुड़िक एवं आहुरी अनेक आध्यात्मिक विषय उपरे एमिति आलोचना करिबु। आम सह जोड़ी होई रहिबा पाई आम चैनल को मने रखिथिबे। शेषरे गोटे प्रश्न सह आज विदाय नेबा। जेतेबेले निजर कर्तव्य आ समाज कोण भाबिबो ए दुई भितरे द्वंद्व हुए, जणे केमिति ठीक रास्ता बाछिबो एहा उपरे निश्चय चिंता करिबे। आजि पई एतिकी, पुणी देखा हबो। नमस्कार। नमस्कार। आपण सुनुछंती रेडियो तोसाली आम माटीर स्वर।